भोजी खाई 30 ऊर्ध लोक झाड़बांति आक्रांत होती जहाँ फरे समस्त को मेडिकल रे भर्ती कर जाई छी। कौन है छी जात होबार हे जाई छी आ कौन हो छी कौन है छी कौन कौन है छी कौन जान के दिए कर छी बाबा कौन है छी कौन कहले हो छी हे द बाबा कौन है होबार हे गला तो गला आ कौन हो छी एबे कौन हो छी एबे तेत दिए काम उठ झाड़ा हो छी आ झाड़ा केबे ठरो हेले अपन झाड़ा पाली को भोजी कोन खाइतले भोजी खाइले गुरुवार गुरुवार खाइतले आज शनिवार मेडिकल आसीले केन्द्रापड़ा जिला पट्टामुंडे ब्लॉक अंतर्गत बिल्लीकणा ग्राम रे भोजी खाई 30 रु ऊर्ध असुस्थ होई स्वास्थ्य केन्द्र रे चिकित्सित होउछंती। गतकाली बिल्लीकणा ग्राम रो श्रीधर बेहरा पोथी बढ़ीथिला जहाकु नै मध्यान रे परिवार पक्षरु भोजी रो आयोजन करा जितला। बड़का खाद्य को राति रे खिया जाइथवा जकु 15 रु ऊर्ध परिवार रो पाखापाखी 30 रु ऊर्ध लोके डायरिया रे आक्रांत होइछंती। वर्तमान सुधा छोट शिशु ठु आरंभ करी ग्रामर अनेक लोक आक्रांत होई निकट रे थिबा बाबर राजनगर ओ पट्टामुंडे मेडिकल रे चिकित्सित होइछंती। भोजी होइतला कि तरकारी खाइले आपण मेडिकल स्टाफ जाइए जहाँ घर भोजी होता भी देह खराब से जाते मेडिकल मेडिकल स्टाफ जाइए मेडिसिन देने पाख डाक्तखाना से इंजेक्शन ने मो झीर कम मिलानी आज कि पड़े गाँव में खाया पे आई से जो खाया पे आई रात खाई आई ताप दिन को रात चार बाती झाड़ा चलला बिल्ली गणा खाया पे आई खाइल नौटा ଆମ ଗାଁରେ ଆମ ଘର ସାମ୍ନାରେ ଜଣଙ୍କର ଭୋଜି ଭାତ ହେଇଥିଲା ଓ ଗୀତ ବସାଲା ସିଦ୍ଧର ବେହେରା ଆଜ୍ଞା ତାଙ୍କର ଗାଧୁଆ ବେଳେ ଖାଇବ କେଉଁଦିନ ଗାଧୁଆ ବେଳେ ଗୁରୁବାର ଦିନ ଗାଧୁଆ ବେଳେ ଗାଁ ପୋଟଳ ଖାଇବେ ଆଜ୍ଞା ଆଉ ରାତିକି ଝାଡ଼ା ଆରମ୍ଭ ହେଇଗଲା ଆଉ ତରକାରୀ ସମସ୍ତେ ଖାଇଛନ୍ତି ନ ଖାଇ ସେ କଥା ଆମେ କହିପାରିବୁନି ଆମେ ତ ଖାଇନୁ ଯେ ଖାଇଛନ୍ତି ତାଙ୍କର ଝାଡ଼ା ହେଇ ହେଉଛି ପ୍ରାୟ କେତେ ଲୋକଙ୍କର ପ୍ରାୟ ଆମ ଗାଁରେ ମୁଁ ତ ଦେଖି ଆଣିବାରେ 10-15 ଜଣ କ'ଣ ଆସିଥିଲେ ମେଡିକାଲ ଆଉ ବୃଦ୍ଧ ଆସି ଆଡ଼େ ଅଛି କେତେ କହିଯାଇଛି କ'ଣ କହିବି କହିହେବ। ଗ୍ରାମର ସ୍ୱାସ୍ଥ୍ୟକର୍ମୀଙ୍କ ସହ ସ୍ଥାନୀୟ ସରପଞ୍ଚ ପହଞ୍ଚି ସେଠାକାର ସ୍ଥିତି ଅନୁଧ୍ୟାନ କରିଛନ୍ତି। ଆମେ ଆଜି ଶୁଣିଲୁ 2 ଦିନ ହେଲାଣି ଆମର ଯେଉଁ ବିଲିଖଣା ଗାଁର ଲୋକମାନେ ଯେଉଁ ହଇରାଣ ହେଉଛନ୍ତି ଏଇଟା ବହୁତ ଦିନ ଧରି ବି ଏ ଜିନିଷ ହେଉନଥିଲା ଖାଦ୍ୟରେ କ'ଣ ଅନିୟମିତତା ଆମେ ସେଇଟା ବି ଜାଣିନୁ। ଅନୁଧ୍ୟାନ କରିନୁ ସାଧା ଖାଦ୍ୟ ହୋଇଥିଲା ଯେଉଁଟାକି ତାଙ୍କର ଗୋଟେ ଗୀତ ବସିଥିଲା ସାଧା ଖାଦ୍ୟ ହୋଇଥିଲା ଏବଂ ସେ ଖାଦ୍ୟ ଯେଉଁମାନେ ବି ଖରାବେଳେ ଖାଇଥିଲେ ତାଙ୍କର ବି କିଛି ଅସୁବିଧା ହୋଇନାହିଁ ଆଉ ଯେଉଁମାନେ ପୁଣି ବ୍ୟାକ୍ ଟାଇମ୍ ମାନେ ରାତିକି ଖାଇଲେ ସେଇଆକୁ ତାପରେ ସେମାନଙ୍କର ଇଣ୍ଡାଇଜେସନ୍ କି ଡିହାଇଡ୍ରେସନ୍ ଏମିତି ହୋଇଛି ଯେଉଁମାନଙ୍କର ହୋଇଛି ଏବେ ସେମାନେ ବାବର ମେଡିକାଲ କିଛି ଲୋକ ଯାଇଛି ଆଉ ରାଜନଗରରେ 9-10 ଜଣ ଆଉ ପଟ୍ଟାମୁଣ୍ଡିରେ ଅଛନ୍ତି 7-6 ଜଣ ଯେଉଁମାନେ ଏବେ କଣ୍ଟ୍ରୋଲରେ ରଖିଛନ୍ତି ଆମର ଯେଉଁ ସେଠି ଅଛନ୍ତି ପଞ୍ଚାୟତରେ ସୂର୍ଯ୍ୟ ମ୍ୟାଡ଼ାମ ସିଏ ବି କଣ୍ଟ୍ରୋଲରେ ORS ପାଣି ଦେବା ଏବଂ ତାହାକୁ ଇଞ୍ଜେକ୍ସନ୍ ଦେବା ମେଡିସିନ୍ ଖାଇବା ଏମାନଙ୍କୁ ଜଗା ହେଇକି ରହିଛି ସେମାନେ ଟିମ୍ ବି ଅଛନ୍ତି ଆଉ ଆମେ ବି ସକାଳୁ ଯାଇକିରି ଗାଁରେ ବୁଲିକିରି ଦେଖିଛୁ ପ୍ରତି ଘର ଯେଉଁ ଘରମାନେ ଏଇ ସମସ୍ୟାର ସମ୍ମୁଖୀନ ଅଛନ୍ତି କେଉଁମାନେ ମେଡିକାଲ ଆସିବେ ଏବଂ ସାଲାଇନ୍ ନେବେ ଆଉ ସେମାନଙ୍କର ପରିସ୍ଥିତି ଆମେ ଆସି ଏବେ ବି ମେଡିକାଲରେ ଅନୁଧ୍ୟାନ କରୁଛୁ କେଉଁମାନଙ୍କର କ'ଣ ଅବସ୍ଥା ଅଛି ଆମେ ବି ଡକ୍ଟରକୁ ଡାକିକିରି ଏବେ ସେମାନଙ୍କର ପରିସ୍ଥିତି ଦେଖୁଛୁ ଏବଂ ସେମାନେ ଜଣେ ଭଲ ହୋଇଗଲେ ସେମାନେ ତାଙ୍କ ଘରକୁ ଫେରିଯିବେ। କେନ୍ଦ୍ରାପଡ଼ାରୁ ସୁଶାନ୍ତ କର୍କ ସହ ହରେକୃଷ୍ଣ ବେହେରାଙ୍କ ରିପୋର୍ଟ ପ୍ରତିଦିନ ଟିଭି।